ܡܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܩܕܡܝܐ. ܦܣܘܩܐ ܩܕܡܝܐ. ܐܗܐ ܦܣܘܩܐ ܡܨܘܬ ܠܢ ܒܘܬ ܝܪܬܘܬܐ، ܘܐܚܢܢ ܕܐܟܝ ܕܚܫܝܡܝ ܚܝܘܬܢ ܝܘܡܝܬܐ، ܝܪܬܘܬܐ ܡܢܝ ܕܝܠܗ وراثة. ܡܘܕܝ ܝܠܗ ܬܚܡܢܬܐ ܪܫܝܬܐ ܕܐܘܐ ܦܣܘܩܐ؟ ܡܘܕܝ ܒܫܩܠܚ ܕܐܘܐ ܦܣܘܩܐ؟ ܐܡܪܢ ܕܐܘܐ ܦܣܘܩܐ ܒܫܩܠܚ ܝܪܬܘܬܐ، ܘܡܘܕܝ ܝܠܗ ܝܪܬܘܬܐ؟ ܫܘܢܝܐ ܕܫܘܡܗܐ ܡܢ ܕܪܐ ܠܕܪܐ ܐܚܪܢܐ، ܚܙܚ ܕܐܟܝ ܡܫܢܝ صفات من جيل لجيل. ܕܐܘܐ ܦܣܘܩܐ ܒܬ ܫܩܠܚ ܬܠܬܐ ܣܗܡ̈ܐ، ܘܣܗܡܐ ܩܕܡܝܐ ܐܬܐ ܠܗ ܡܢܕܠ ܘܝܥܝܬܐ ܕܒܙܠܝܐ، ܣܗܡܐ ܬܪܝܢܐ ܫܘܡܗܐ ܘܝܪܬܘܬܐ، ܣܗܡܐ ܬܠܝܬܝܐ ܫܛܪܐ ܩܕܡܝܐ. ܐܬܚ ܠܣܗܡܐ ܩܕܡܝܐ. ܡܘܕܝ ܝܠܗ ܡܚܘܝܢܐ ܕܥܒܕܐ ܕܐܗܐ ܣܗܡܐ؟ ܡܢܗܪ ܐܣܘܪܐ ܒܝܢ ܫܘܡܗܐ ܘܝܪܬܘܬܐ. ܫܡܗ ܢܣܝܘܢܐ ܕܓܪܝܓܘܪ ܡܢܕܠ. ܦܝܫܩ ܫܘܚܠܦܐ ܒܝܢ ܫܘܡܗܐ ܙܘܝܐ ܘܪܘܫܡܐ ܦܪܝܣܐ. ܐܬܚ ܫܩܠܚ ܡܢܕܠ ܘܝܥܝܬܐ ܕܒܙܠܝܐ. ܩܡ ܕܐܬܚ ܫܩܠܚ ܡܢܕܠ ܘܝܥܝܬܐ ܕܒܙܠܝܐ، ܗܘܚ ܚܕ ܬܚܡܢܬܐ ܒܘܬ ܝܪܬܘܬܐ. ܐܡܪܢ ܝܪܬܘܬܐ ܡܢܝ ܕܝܠܗ وراثة. ܕܐܟܝ ܕܐܚܢܢ ܚܫܝܡܝ ܚܝܘܬܢ ܝܘܡܝܬܐ، مثلا ܪܒܐ ܓܗ̈ܐ ܒܢܘܢ̈ܐ ܡܕܡܝ ܠܒܒܐ، مثلا ܠܘܢܐ ܕܥܝܢ̈ܐ ܦܠܛܝ نفس ܕܒܒܐ، ܠܘ ܕܝܡܐ، ܠܘ ܣܒܐ، ܠܘ ܣܒܬܐ، ܐܡܪܚ ܐܝܐ وراثة ܝܠܗ ܓܘ ܕܐܝܐ ܒܝܬܘܬܐ. مثلا ܠܘܢܐ ܕبشرة، ܚܙܬ ܚܕܟܡܐ ܟܠܗ سمر، ܡܘܕܝ ܝܠܗ ܣܒܒ ܕܝܗ؟ ܐܡܪܚ ܐܢ ܓܘ عائلة ܕܝܗܝ ܐܝܬ، ܝܥܢܝ ܠܘܢܐ ܕبشرة ܕܝܗܝ ܗܕܟܐ ܝܠܗ. ܝܠܗ ܟܠܗ سمر، ܝܥܢܝ ܫܓܘܪ، مثلا ܠܘܢܐ ܕܥܝܢ̈ܐ، ܠܘܢܐ ܕܟܘܣܐ، طول. ܠܐ ܒܣ ܓܘ ܒܪܢܫܐ، طبعا ܓܘ ܚܝܘܬ̈ܐ ܘܓܘ ܝܥܝܬ̈ܐ. ܚܙܚ ܕܐܟܝ ܒܪܐ ܐܘܐ ܡܢܕܝ، ܕܐܟܝ ܡܫܢܝ صفات ܡܢ ܕܪܐ ܠܕܪܐ، ܝܥܢܝ ܕܐܟܝ ܡܫܢܝ ܫܘܡܗܐ ܡܢ ܕܪܐ ܠܕܪܐ، من جيل لجيل. وهل صفات ܝܢ ܫܘܡܗܐ ܡܫܢܝ دائما ܓܘ ܟܠ ܕܪܐ ܐܝܡܐ ܒܝܢܝ؟ ܕܐܬ ܚܙܚ ܕܐܟܝ ܒܪܐ ܐܘܐ ܡܢܕܝ، وهل ܡܫܢܝ دائما صفات ܝܢ ܠܐ ܡܫܢܝ. ܕܐܬܚ ܡܢܕܠ ܘܝܥܝܬܐ ܕܒܙܠܝܐ. ܕܐܟܝ ܕܐܡܪܢ دائما ܝܗܘܐ ܕܡܝܘܬܐ ܒܝܢ ܐܒܗ̈ܐ ܕܒܪܝܟܐ ܘܒܝܢ ܒܢܘܢ̈ܐ، ܐܝܓܗ ܐܢ ܗܘ ܓܘ ܚܝܘܬ̈ܐ، ܐܢ ܗܘ ܓܘ ܝܥܝܬ̈ܐ، ܐܢ ܗܘ ܓܘ ܒܪܢܫܐ. ܕܐܟܝ ܡܫܢܝ ܫܘܡܗܐ، ܕܐܟܝ ܡܫܢܝ صفات ܡܢ ܐܒܗ̈ܐ ܠܒܢܘܢ̈ܐ. ܕܐܟܝ ܕܐܡܪܢ ܠܐ ܒܣ ܓܘ ܒܪܢܫܐ، ܒܪܢܫܐ، ܚܝܘܬ̈ܐ ܘܝܥܝܬ̈ܐ. ܬܐ ܡܘܕܝ ܡܫܢܝ ܐܢܐ ܫܘܡܗܐ، ܝܢ ܬܐ ܡܘܕܝ ܡܫܢܝ ܐܢܐ صفات. ܕܐܬܚ ܝܪܬܘܬܐ، ܐܡܪܢ ܝܪܬܘܬܐ ܡܘܕܝ ܝܠܗ؟ ܫܘܢܝܐ ܕܪܘܫܡܐ ܡܢ ܐܒܗ̈ܐ ܠܒܢܘܢ̈ܐ. ܡܫܢܝܬܐ ܕصفات ܐܘ ܪܘܫܡܐ ܡܢ ܐܒܗ̈ܐ ܠܒܢܘܢ̈ܐ ܩܪܝ ܠܗ ܫܡܐ ܕܝܗ ܝܪܬܘܬܐ. ܐܚܢܢ ܐܬ ܐܡܪܚ ܡܫܢܝ صفات، ܝܢ ܡܫܢܝ ܫܘܡܗܐ ܡܢ ܐܒܗ̈ܐ ܠܒܢܘܢ̈ܐ، ܝܢ ܚܫܒܚ ܠܗ ܚܕ ܡܢܕܝ ܣܢܝ، ܒܣ ܐܘ ܡܢܕܝ ܝܠܗ ܪܒܐ معقد. مثلا ܒܠܟܐ ܗܘܐ ܠܘܟ ܐܢܬ مثلا ܟܘܣܘܟ ܡܟܥܟܠ ܗܘܐ، ܐܝܢܐ ܟܘܣܐ ܕܐܒܗܘܟ ܠܘ ܫܥܪܐ ܕܐܒܗܘܟ ܠܐ ܗܘܐ ܡܟܥܟܠ، ܝܢ ܩܡܝܛܐ. يمكن ܗܘܐ ܫܥܝܥܐ، ܝܥܢܝ ܟܘܣܘܟ احتمال ܗܘܐ ܩܡܝܛܐ، احتمال ܟܘܣܐ ܕܐܒܗܘܟ ܗܘܐ ܫܥܝܥܐ. ܝܢ مثلا ܠܘܢܐ ܕܥܝܢ̈ܐ، مثلا ܠܘܢܐ ܕܥܝܢܘܟ ܝܠܗ ܟܘܡܐ، ܒܣ ܕܐܒܗܘܟ ܠܐ ܝܠܗ ܟܘܡܐ، ܝܠܗ ܕܘܫܐ، ܝܠܗ عسلي. ܕܐܟܝ ܒܪܐ ܠܗ؟ ܬܐ ܡܘܕܝ ܠܘܢܐ ܕܟܘܣܘܟ، ܝܥܢܝ نوعية ܕܟܘܣܘܟ ܠܐ ܦܠܛ ܠܗ نوعية ܕܟܘܣܐ ܕܐܒܗܘܟ؟ ܝܢ ܠܘܢܐ ܕܥܝܢܘܟ، ܬܐ ܡܘܕܝ ܠܐ ܦܠܛ ܠܗ ܠܘܢܐ ܕܥܝܢ̈ܐ ܕܐܒܗܘܟ؟ ܡܘܕܝ ܝܠܗ ܣܒܒ؟ ܐܢܐ ܫܘܐܠ̈ܐ ܟܠܗ ܦܝܫ ܠܗ ܡܒܘܩܪܐ ܡܢ ܓܒ ܝܕܘܥܐ، ܐܦ ܝܕܘܥܐ ܕܩܡܬܐ ܡܒܩܪܝ ܗܘܘ. ܬܐ ܡܘܕܝ ܠܐ ܝܠܗ ܡܫܢܘܝܐ ܪܒܐ ܡܢ ܫܘܡܗ̈ܐ، ܪܒܐ ܡܢ صفات ܡܢ ܐܒܗ̈ܐ ܠܒܢܘܢ̈ܐ؟ طبعا ܩܡ ܠܗ ܝܕܘܥܐ ܡܢܕܠ ܩܡ 150 ܫܢ̈ܐ ܥܒܕ ܠܗ ܢܣܝܘܢ̈ܐ ܪܒܐ ܐܢܢܩܝ̈ܐ. ܡܢ ܕܐܢܝ ܢܣܝܘܢ̈ܐ ܕܩܡ ܥܒܕ ܠܗܘܢ، ܡܛܐ ܠܗ ܠܚܕܟܡܐ ܡܫܟܚܢܘܬ̈ܐ. ܐܢܐ ܡܫܟܚܢܘܬ̈ܐ ܫܒܩ ܠܗܘܢ ܕܗܘܝ ܦܘܢܝܐ ܠܪܒܐ ܡܢ ܫܘܐܠ̈ܐ ܕܝܠܗ ܐܣܝܪ̈ܐ ܒܝܪܬܘܬܐ. ܝܥܢܝ ܪܒܐ ܡܢ ܝܕܘܥ̈ܐ ܕܩܡܬܐ، ܕܐܟܝ ܕܐܡܝܪܝ ܛܠܘܟܘܢ، ܐܦ ܐܢܝ ܡܒܩܪܝ ܗܘܘ ܠܐܘܐ ܣܘܐܠ: ܬܐ ܡܘܕܝ ܪܒܐ ܡܢ صفات ܐܒܗ̈ܐ ܠܐ ܝܠܗ ܦܠܛܐ ܒܘܬ ܒܢܘܢ̈ܐ؟ ܡܢ ܢܣܝܘܢ̈ܐ ܕܩܡ ܥܒܕ ܠܗ ܡܢܕܠ، ܡܛܐ ܠܗ ܠܚܕܟܡܐ ܡܢܕܝܢ̈ܐ، ܐܢܐ ܡܢܕܝܢ̈ܐ ܝܗܘܘ ܦܘܢܝܐ ܠܪܒܐ ܡܢ ܕܐܢܐ ܫܘܐܠ̈ܐ ܦܝܫ ܠܗ ܡܒܘܩܪܐ ܒܘܬ ܝܪܬܘܬܐ. ܚܙܚ ܐܝܢܝ ܝܠܗ ܗܘ ܝܕܘܥܐ ܓܪܝܓܘܪ ܡܢܕܠ ܕܩܡ 150 ܫܢ̈ܐ ܥܒܕ ܠܗ ܢܣܝܢ̈ܐ ܐܢܢܩܝ̈ܐ ܒܘܬ ܝܪܬܘܬܐ. ܐܡܝܪܗ ܠܗ ܓܪܝܓܘܪ ܡܢܕܠ، ܕܝܠܗ ܓܘ ܕܐܘܐ ܐܣܟܝܡܐ، ܐܘܐ ܝܠܗ ܓܪܝܓܘܪ ܡܢܕܠ، ܫܢܬ 1822 ܓܘ ܗܢܙܢܕܘܪܦ ܒܢܡܣܐ. ܘܕܪܫ ܠܗ ܪܒܐ ܒܘܬ ܗܒܘ ܘܐܝܠܢܐ ܡܪܝ ܦܐܪܐ. دراسة غريغور مندل، ܕܪܫܬܐ ܕܝܕܘܥܐ غريغور مندل ܝܗܘܐ ܒܘܬ ܗܒܒ̈ܐ ܘܐܝܠܢ̈ܐ ܡܪܝ ܦܐܪܐ، ܝܥܢܝ ܩܕܡܝܐ ܢܣܝܢܐ ܕܝܗ ܩܡ ܥܒܕ ܠܗܢ ܒܘܬ، ܝܢ ܓܘ ܕܝܥܝܬܐ. ܥܕܢܐ ܕܡܛܐ ܠܗ غريغور مندل ܠ21 ܡܢ ܥܡܪܐ ܕܝܗ، ܡܫܘܪܐ ܠܗ ܠܒܝܢܐ. ܒܬܪ ܡܕ ܡܫܘܪܐ ܠܗ ܠܒܝܢܐ، ܬܡܐ ܩܡ ܠܗ ܕܪܫܐ، ܩܒܠ ܠܗ ܥܘܝܕܐ ܥܠ ܡܠܦܬܐ، ܬܡܐ ܩܡ ܠܗ، ܩܒܠ ܠܗ ܥܘܝܕܐ ܠܡܠܦܬܐ، ܝܥܢܝ ܬܡܐ ܦܝܫ ܠܗ ܩܪܝܐ. طبعا غريغور مندل ܝܗܘܐ ܪܒܐ ܙܝܪܟ ܓܘ مدرسة، ܒܣ ܐܝܬ ܗܘܐ ܠܗ ܚܕ مشكلة، ܐܝܓܗ ܕܐܬܝܐ ܗܘܐ امتحان، ܒܣ ܐܬܝܐ ܗܘܐ امتحان ساقط ܗܘܐ، ܝܥܢܝ ܠܐ ܡܨܐ ܠܗ ܕܥܒܪ امتحان، ܝܥܢܝ ܠܐ ܡܨܐ ܗܘܐ، ܠܐ ܡܨܐ ܡܓܘܒ ܓܘ امتحان، ܒܣ ܗܘ ܪܒܐ ذكي ܘܪܒܐ شاطر. ܦܐܘ ܡܢܕܝ ܩܡ ܫܒܩ ܠܗ ܕܠܐ ܡܟܡܠ ܠܗ ܩܪܝܢܐ ܕܝܗ. ܒܬܪ ܡܐ ܕܩܡ ܫܒܩ ܠܗ مدرسة، ܒܬܪ ܡܐ ܩܡ ܫܒܩ ܠܗ ܩܪܝܢܐ ܕܝܗ، ܪܓܥ ܠܗ ܘܟܠ ܬܚܡܢܝܬ̈ܐ ܕܝܗ ܘܟܠ ܚܝܠܐ ܕܝܗ ܩܡ ܕܪܐ ܠܗ ܥܒܕܐ ܒܘܨܝܐ ܐܠ ܪܒܐ ܡܢ ܝܥܝܬ̈ܐ ܕܡܛܝ ܠܕܘܓܡܐ ܕܝܪܬܘܬܐ، ܘܩܡ ܠܗ ܡܓܘܒܐ ܠܗ ܠܝܥܝܬܐ ܕܒܙܠܝܐ، لأن ܐܝܬ ܗܘܐ ܠܗ ܓܢܬܐ ܘܓܘ ܕܗܝ ܓܢܬܐ ܕܒܝܬܐ ܕܝܗ ܝܗܘܐ ܙܪܝܥܐ ܝܥܝܬܐ ܕܒܙܠܝܐ، ܦܫܩܠ ܠܗ ܝܥܝܬܐ ܕܒܙܠܝܐ، ܥܒܕ ܠܗ ܒܘܨܝܐ ܥܠܗ، ܘܡܢ ܕܐܢܝ ܒܘܨܝ̈ܐ ܡܛܐ ܠܗ ܠܕܘܓܡܐ ܕܝܪܬܘܬܐ، ܡܛܐ ܠܗ ܚܙܚ مبدأ ܕܝܪܬܘܬܐ ܡܢ ܕܐܝܟܐ ܝܠܗ، ܕܐܟܝ ܥܒܪܐ. طبعا ܝܕܘܥܐ ܓܪܝܓܘܪ ܡܢܕܠ ܐܦ ܐܝܟ ܕܐܡܪܐ، ܡܘܫܟܚ ܠܗ ܓܪܝܓܘܪ ܡܢܕܠ ܐܣܐ ܕܝܪܬܘܬܐ ܥܕܢܐ ܕܕܪܫܬܐ ܠܝܥܝܬܐ ܕܒܙܠܝܐ، ܝܥܢܝ ܐܝܢܝ ܩܡ ܝܕܥ ܠܗ ܐܣܐ ܕܝܪܬܘܬܐ، ܐܝܢܝ ܩܡ ܡܬܒ ܠܗ، ܝܕܘܥܐ ܓܪܝܓܘܪ ܡܢܕܠ. ܐܦ ܐܝܟ ܫܪܪ ܐܝܬܠܢ ܡܐ ܝܠܗ ܝܪܬܘܬܐ، واضح ܝܠܗ ܠܐܟܐ تعريف ܕܝܗ، ܐܡܪܐ ܡܫܢܝܬܐ ܫܘܡܗܐ ܝܪܬܘܬܢܝܐ ܡܢ ܐܒܗ̈ܐ ܠܒܢܘܢ̈ܐ. ܐܬܚ ܠܫܪܝܬܐ ܕܠܘܓܙܐ. ܐܚܢܝ ܐܡܪܢ، ܝܕܘܥܐ ܓܪܝܓܘܪ ܡܢܕܠ ܝܗܘܐ ܕܪܝܫܐ ܪܒܐ ܒܘܬ ܗܒܒ̈ܐ ܘܐܝܠܢ̈ܐ ܡܪܝ ܦܐܪܐ، ܘܩܡ ܠܗ ܥܒܕ ܠܗ ܢܘܣܝܐ ܘܒܘܨܝܐ ܩܕܡܝܐ ܠܝܥܝܬܐ ܕܒܙܠܝܐ. ܐܝܡܢ ܕܡܬܚܐ ܕܦܘܠܚܢܐ ܓܘ ܕܐܘܐ ܓܓܠܐ ܕܝܥܝܬܐ ܚܙܐ ܠܗ ܡܢܕܠ إنه دائما ܦܨܠܐ ܕܝܪܬܘܬܐ ܠܐ ܝܗܘܐ ܓܠܝܐ ܐܡܝܢܐܝܬ، ܝܥܢܝ ܠܐ دائما ܟܠܝܗܝ ܫܘܡܗ̈ܐ ܝܢ ܟܠܝܗܝ صفات ܝܢܐ ܡܒܝܢܐ ܡܢ ܕܪܐ ܠܕܪܐ. مثلا ܐܝܬ ܚܕܟܡܐ صفات ܓܘ ܐܒܗ̈ܐ ܠܐ ܝܠܗ ܦܠܛܐ ܓܘ ܒܢܘܢ̈ܐ، ܐܝܢܐ ܓܘ ܒܢܘܢ̈ ܒܢܘܢ̈ܐ ܘܠܐ ܡܒܝܘܢܐ، ܝܥܢܝ ܓܘ ܕܪܐ ܩܕܡܝܐ ܠܐ ܦܠܛܝ، ܘܠܐ ܡܒܝܘܢܐ ܓܘ ܕܪܐ ܕܒܬܪܐ. طبعا ܐܘ ܡܢܕܝ ܠܐ ܒܣ ܓܘ ܝܥܝܬܐ. ܒܬܪ ܡܐ ܕܚܙܐ ܠܗ ܐܘ ܡܢܕܝ ܓܘ ܝܥܝܬܐ، ܥܒܕ ܠܗ ܒܘܨܝܐ ܠܒܪ̈ܝܟܝܐ ܐܚܪ̈ܢܐ، ܘܚܙܐ ܠܗ دائما ܐܘ ܡܢܕܝ ܗܕܟܐ ܝܗܘܐ، ܝܥܢܝ ܠܐ ܝܗܘܐ دائما ܡܫܢܘܝܐ صفات ܡܢ ܐܒܗ̈ܐ ܠܒܢܘܢ̈ܐ، ܚܕܟܡܐ ܓܗ̈ܐ ܝܗܘܐ ܡܫܢܘܝܐ ܠܒܢܘܢ̈ܐ ܕܒܢܘܢ̈ܐ، ܝܥܢܝ ܠܐ ܡܒܝܘܢܐ ܓܘ ܕܪܐ ܩܕܡܝܐ، ܡܒܝܘܢܐ ܓܘ ܕܪܐ ܕܒܬܪܐ. ܐܘ ܡܢܕܝ ܩܡ ܫܒܩ ܠܗ ܝܕܘܥܐ ܕܡܢܕܠ ܕܝܕܥ ܒܘܫ ܪܒܐ ܒܘܬ ܕܐܢܝ ܦܨܠ̈ܐ. ܦܡܘܕܝ ܟܠܗ ܦܨܠܐ ܕܝܪܬܘܬܐ ܠܐ ܝܗܘܐ ܡܒܝܘܢܐ، ܠܐ ܝܗܘܐ ܓܠܝܐ. ܦܡܘܕܝ ܡܩܘܪܪ ܡܢܕܠ؟ ܡܩܘܪܪ ܕܫܩܠ ܚܕ ܐܕܫܐ ܡܢ ܒܪܝܟܝܐ ܘܕܥܒܕ ܢܘܣܝܐ ܥܠܗ، ܝܥܢܝ ܕܪܫ ܒܘܫ ܪܒܐ ܒܘܬ ܝܪܬܘܬܐ. ܦܡܩܘܪܪ، بما إنه ܗܘ ܩܕܡ ܥܕܢܐ ܝܗܘܐ ܕܪܝܫܐ ܘܥܒܝܕܐ ܢܘܣܝܐ ܠܝܥܝܬܐ ܕܒܙܠܝܐ، ܡܩܘܪܪ ܗܪ ܕܡܓܒܐ ܝܥܝܬܐ ܕܒܙܠܝܐ ܘܥܒܕ ܢܣܝܘܢܐ بعد ܐܠܗ ܘܥܒܕ ܒܘܨܝ̈ܐ ܐܚܪ̈ܢܐ ܕܡܛܐ ܠܡܢܕܝܢ̈ܐ ܒܘܫ ܥܡܘܩ̈ܐ ܓܘ ܕܝܘܠܦܢ ܝܪܬܘܬܐ. ܐܕܫܐ ܕܛܘܥܡܐ ܓܘ ܝܥܝܬܐ ܕܒܙܠܝܐ. ܐܡܪܢ ܐܚܢܝ ܝܕܘܥܐ ܓܪܝܓܘܪ ܡܢܕܠ ܡܓܘܒܐ ܠܗ ܝܥܝܬܐ ܕܒܙܠܝܐ ܕܥܒܕ ܢܣܝܢܐ ܒܘܫ ܪܒܐ ܘܒܘܨܝܐ ܥܠܗ ܕܡܛܐ ܠܡܢܕܝܢ̈ܐ ܐܚܪ̈ܢܐ ܐܣܝܪ̈ܐ ܒܝܪܬܘܬܐ. ܡܘܕܝ ܝܠܗ ܣܒܒ ܕܡܓܘܒܐ ܠܗ ܝܕܘܥܐ ܓܪܝܓܘܪ ܡܢܕܠ ܝܥܝܬܐ ܕܒܙܠܝܐ؟ ܐܝܬܠܢ ܪܒܐ ܡܢ ܣܒܒ̈ܐ ܩܡ ܫܒܩܝ ܠܗ ܝܕܘܥܐ ܓܪܝܓܘܪ ܡܢܕܠ ܡܓܒܐ ܝܥܝܬܐ ܕܒܙܠܝܐ. ܚܕ ܡܢ ܕܐܢܝ ܣܒܒ̈ܐ ܝܠܗ إنه ܝܥܝܬܐ ܕܒܙܠܝܐ ܪܘܝܐ ܒܣܘܪܗܒܐ، ܟܐ ܒܪܝܐ ܓܠܕܐ. ܡܢܕܝ ܬܪܝ، ܦܪܥ ܡܢܗ ܐܕܫ̈ܐ ܪܒܐ، ܐܝܬ أنواع ܪܒܐ ܡܢܗ ܟܐ ܒܪܝ. ܡܢܕܝ ܬܠܬܐ، ܡܨܝܐ ܥܠ ܛܘܥܡܐ ܝܬܢܝܐ. ܡܘܕܝ ܝܠܗ ܡܥܢܝܐ ܕܡܨܝܐ ܥܠ ܛܘܥܡܐ ܝܬܢܝܐ؟ ܝܥܝܬܐ ܕܐܝܬܠܗ ܪܘܟܒܐ ܡܦܪܝܢܐ ܢܩܒܝܐ ܘܕܟܪܝܐ، ܡܨܝܐ ܥܒܕܐ ܛܘܥܡܐ ܝܬܢܝܐ. ܝܥܢܝ ܕܐܟܝ ܒܪܐ ܛܘܥܡܐ ܝܬܢܝܐ؟ ܕܐܟܝ ܒܪܐ ܛܘܥܡܐ ܝܬܢܝܐ؟ ܟܐ ܡܫܢܝ ܒܪܙܪܥܐ ܕܛܘܥܡܐ، ܟܐ ܡܫܢܝ ܗܪ ܓܘ ܝܥܝܬܐ ܒܓܢܗ، ܝܥܢܝ ܐܝ ܝܥܝܬܐ ܕܐܝܬܠܗ ܪܘܟܒܐ ܕܕܟܪܐ ܘܢܩܒܐ، ܐܚܢܝ ܝܕܥܚܢܝ ܛܘܥܡܐ ܐܘ ܙܘܘܓܐ ܟܐ ܒܪܐ ܒܝܢ ܕܟܪܐ ܘܢܩܒܐ. ܦܐ ܚܕܟܡܐ ܝܥܝܬ̈ܐ، ܝܥܝܬܐ ܕܒܙܠܝܐ، ܐܝܬ ܗܘܐ ܠܗ ܪܘܟܒܐ ܕܡܦܪܝܢܐ ܕܕܟܪܐ ܘܢܩܒܐ. ܡܫܢܝ ܒܪܙܪܥܐ ܕܛܘܥܡܐ ܠܒܥܬܐ، ܦܝܫܐ ܡܛܘܥܡܬܐ ܒܥܬܐ ܓܘ ܗܒܒܐ ܒܝܬܐ، ܝܢ ܒܥܬܐ ܐܚܪܬܐ ܓܘ ܗܒܒܐ ܐܚܪܢܐ ܒܣ من نفس النوع. ܐܘ ܩܪܝ ܠܗ ܫܡܐ ܕܝܗ ܛܘܥܡܐ ܝܬܢܝܐ. مثلا ܐܝܬܠܢ ܓܘ ܕܐܘܐ رسم ܐܬ ܚܙܝܐ ܝܠܗ، ܐܝܐ ܗܒܒܐ ܒܢܘܫܝܬܐ ܐܝܬܠܗ ܒܪܙܪܥܐ ܕܛܘܥܡܐ ܝܢ ܡܨܝܐ ܥܒܕܐ ܛܘܥܡܐ ܝܬܢܝܐ. ܕܡܘܕܝ؟ ܣܒܒ ܐܝܬ ܠܗ ܪܘܟܒܐ ܡܦܪܝܢܐ ܕܟܪܝܐ ܘܪܘܟܒܐ ܡܦܪܝܢܐ ܢܩܒܝܐ. ܪܘܟܒܐ ܡܦܪܝܢܐ ܕܟܪܝܐ ܡܘܕܝ ܝܠܗ؟ ܐܢܐ ܒܪܙܪܥܐ ܛܘܥܡܐ ܕܝܠܗ ܠܐܟܐ، ܘܐܘܐ ܝܠܗ ܡܒܝܥܢܐ، ܘܐܘܐ ܕܠܐܟܐ ܝܠܗ ܒܝܥܘܢܐ ܘܓܘ ܕܝ ܒܥܐ. ܐܢܐ ܒܪܙܪܥܐ ܛܘܥܡܐ ܡܫܢܐ ܡܢ ܕܐܟܐ، ܐܙܠ ܣܡܟܐ ܘܚܪܬܐ ܨܪ ܠܝ ܐܠܬܚ، ܘܐܝܐ ܒܥܬܐ ܕܠܐܟܐ ܦܝܫܐ ܡܒܘܥܠܬܐ، ܬܪܨܝ ܠܝ ܝܥܝܬܐ ܚܕܬܐ. ܡܘܕܝ ܝܠܗ أهمية إنه ܝܥܝܬܐ ܕܒܙܠܝܐ ܡܨܝܐ ܥܒܕܐ ܛܘܥܡܐ ܝܬܢܝܐ؟ ܐܡܝܪܢ ܐܝܬ ܓܘܗ ܕܝܗ ܟܘܪܬܐ ܕܒܥܬܐ ܕܝܠܗ ܓܘ ܒܝܥܘܢܐ، ܘܟܘܪܬܐ ܕܟܪܝܬܐ ܓܘ ܒܪܙܪܥܐ ܕܛܘܥܡܐ، ܡܚܝܕܝ ܡܚܕܕܐ، ܐܟܐ ܒܬܪ ܡܐ ܕܨܠܝ ܐܢܐ ܒܪܙܪܥܐ ܕܛܘܥܡܐ ܠܐܟܐ ܡܚܝܕܝ ܡܚܕܕܐ، ܬܪܨܝ ܠܝ ܝܥܝܬܐ ܚܕܬܐ. طبعا ܝܕܘܥܐ ܡܢܕܠ ܝܗܘܐ ܩܕܡܝܐ ܝܨܝܦܐ ܝܕܪܫ ܗܘܐ ܐܢܝ ܝܥܝܬ̈ܐ ܕܝܠܗ ܗܢ ܨܦܝܐ ܕܝܘܒܠܐ. ܝܥܢܝ ܡܢ ܝܥܝܬܐ، ܝܥܢܝ ܛܘܥܡܐ ܝܬܢܝܐ، ܬܡܘܕܝ ܡܓܘܒܐ ܠܝ ܝܥܝܬܐ ܕܒܙܠܝܐ، ܐܢ ܡܨܝܐ ܥܒܕܐ ܛܘܥܡܐ ܝܬܢܝܐ، ܝܢ ܓܘ ܚܕ ܝܥܝܬܐ ܐܚܪܬܐ، ܝܥܢܝ ܒܥܬܐ ܦܝܫܐ ܡܒܘܥܠܬܐ، ܚܕ ܒܥܬܐ ܕܚܕ ܝܥܝܬܐ ܐܚܪܬܐ ܒܣ ܡܢ نفس النوع. ܥܕܢܐ ܕܡܛܥܡܬܐ ܝܥܝܬܢܝܐ، ܝܥܝܬܐ ܨܦܝܬܐ ܝܘܒܠܐ، ܗܘܝ ܓܘ ܒܢܘܢ̈ܐ ܟܠܗ ܫܘܡܗ̈ܐ، ܝܥܢܝ ܕܝ ܐܝ ܝܥܝܬܐ ܠܐ ܐܡܪܢ ܒܪܐ ܛܘܥܡܐ ܝܬܢܝܐ ܓܘ ܕܝܗ، فܐܢܝ ܝܥܝܬ̈ܐ ܕܦܠܛܝ ܡܢ ܕܐܘܐ ܛܘܥܡܐ ܟܠܝܗܝ ܗܘܝ نفس اللون ܕܐܝ ܝܥܝܬܐ، ܟܠܝܗܝ صفات ܕܝܗ، نفس اللون، نفس الطول، نفس لون ܕܒܪܙܪܥܐ، ܟܠ ܡܢܕܝ ܗܘܝ نفس ܕܝܗ. طبعا ܝܥܝܬܐ ܕܒܙܠܝܐ ܡܨܝܐ ܐܦ ܥܒܕܐ ܛܘܥܡܐ ܚܠܝܛܢܝܐ. ܕܐܟܝ ܗܘܐ ܛܘܥܡܐ ܚܠܝܛܢܝܐ؟ ܡܫܢܝ ܒܪܙܪܥܐ ܕܛܘܥܡܐ ܡܢ ܚܕ ܝܥܝܬܐ ܠܚܕ ܝܥܝܬܐ ܐܚܪܬܐ، ܡܢ ܡܬܟܐ ܕܚܕ ܝܥܝܬܐ ܐܚܪܬܐ ܠܣܡܟܐ ܕܝܥܝܬܐ ܐܚܪܬܐ. ܡܫܢܝ ܠܐܟܐ، ܐܢܐ ܒܪܙܪܥܐ ܕܛܘܥܡܐ ܡܫܢܝ ܡܢ ܕܐܝ ܝܥܝܬܐ، ܐܬܝ ܠܕܐܝ ܝܥܝܬܐ، ܡܛܝ ܠܣܡܟܐ، ܘܨܠܝ ܐܠܬܚ ܓܘ ܡܒܝܥܢܐ، ܘܡܢ ܡܒܝܥܢܐ ܥܒܪܝ ܓܘ ܒܝܥܘܢܐ، ܘܐܝܐ ܒܥܬܐ ܦܝܫܐ ܡܒܘܥܠܬܐ، ܡܬܪܨܐ ܠܝ ܝܥܝܬܐ ܚܕܬܐ. طبعا ܐܢܐ ܒܪܙܪܥܐ ܕܐܟܝ ܡܫܢܝ ܡܢ ܝܥܝܬܐ ܠܝܥܝܬܐ؟ ܐܝܬܠܢ ܬܪܝ ܐܘܪ̈ܚܬܐ. احتمال ܡܫܢܝ ܒܐܘܪܚܐ ܕܪܚܫܐ، ܐܢ حشرات ܛܥܢܝ ܠܗ ܡܢ ܕܐܟܝ ܡܝܬܝ ܠܐܟܐ، ܝܢ ܡܨܥܬ ܦܘܚ، ܡܫܢܝ ܡܢ ܗܒܒܐ ܠܐܚܪܢܐ ܘܒܪܐ ܛܘܥܡܐ ܚܠܝܛܢܝܐ. طبعا ܐܝܬܠܢ ܓܠܛܐ ܓܘ ܕܐܘܐ رسم، ܐܘܐ ܝܠܗ ܛܪܦܐ، ܐܝܐ ܫܘܦ ܕܐܘܐ ܡܬܟܐ ܟܬܒܝܬܘܢ ܛܪܦܐ، ܘܫܘܦ ܕܐܘܐ ܛܪܦܐ ܟܬܒܝܬܘܢ ܡܬܟܐ. ܝܥܢܝ ܐܘܐ ܝܠܗ ܛܪܦܐ، ܐܘܐ ܝܠܗ ܡܬܟܐ. ܐܙܠܚ ܠܫܘܡܗ̈ܐ. ܕܪܫ ܠܗ ܡܢܕܠ ܒܫܘܪܝܐ ܢܣܝܘܢܐ ܚܕܐ ܫܘܡܗܐ ܒܠܚܘܕ. ܩܕܡܝܐ ܐܡܝܪܢ، ܠܐ ܐܡܝܪܢ ܝܕܘܥܐ ܡܢܕܠ ܥܒܕ ܠܗ ܢܣܝܢܐ ܪܒܐ ܒܘܬ ܝܥܝܬ̈ܐ، ܘܝܕܥ ܠܗ إنه صفات ܝܠܗ ܡܫܢܘܝܐ ܡܢ ܕܪܐ ܠܕܪܐ. ܕܐܟܝ ܡܘܕܝ ܥܒܕ ܠܗ ܡܢܕܠ؟ ܩܕܡܝܐ ܕܪܫ ܠܗ ܚܕ ܚܕ صفة. ܘܟܡܐ ܕܝܗܘܐ ܚܙܝܐ، ܝܥܢܝ ܥܒܕܐ ܕܪܫܝܬܐ ܠܚܕ ܫܘܡܗܐ، ܝܗܘܐ ܚܙܝܐ ܟܠ ܫܘܡܗܐ ܐܝܬ ܠܗ ܚܙܘܐ ܡܫܚܠܦܐ. مثلا ܐܡܪܚ طول، صفة الطول. دائما ܚܙܝܐ إنه صفة الطول ܠܐ ܝܠܗ ܒܣ ܒܚܕ ܦܨܠܐ، ܠܐ ܝܠܗ ܒܣ ܒܚܕ مظهر، إنه ܐܝܬ طول ܝܪܝܟܐ، ܟܪܝܐ، ܝܢ ܐܟܝܕ ܒܪܙܪܥܐ، ܐܝܬ ܗܘܐ ܩܡܝܛܐ، ܫܥܝܥܐ. ܐܦ ܓܘܢܐ ܕܣܥܪܐ. ܗܕܝܐ ܕܐܬܚ ܩܐ ܛܘܦܣܐ مثلا ܓܘܢܐ ܕܣܥܪܐ. ܡܘܕܝ ܝܠܗ ܓܘܢܐ ܕܣܥܪܐ؟ ܝܠܗ ܫܘܡܗܐ ܓܘ ܒܪܢܫܐ، ܝܠܗ صفة ܟܣ ܒܪܢܫܐ. مثلا ܐܡܪ ܟܠܗ لون ܕܟܘܣܐ، ܟܠܗ ܒܪܢܫܐ لون ܕܟܘܣܐ ܕܝܗ ܠܐ ܝܠܗ نفس الشي. ܐܝܬ ܠܗ ܚܙܘܐ ܡܫܚܠܦ، مثلا ܚܕܟܡܐ ܡܢܝܗܝ ܝܠܗ لون ܕܟܘܣܐ ܕܝܗ ܣܡܘܩܐ ܝܢ ܨܪܘܝܐ. ܐܝܓܗ ܕܐܡܪܢ ܓܘܢܐ ܕܣܥܪܐ، ܗܘ ܝܠܗ ܫܘܡܗܐ. ܐܝܓܗ ܕܐܡܪܢ ܓܘܢܐ ܕܣܥܪܐ ܣܡܘܩܐ، ܝܢ ܐܡܪܢ ܣܥܪܐ ܣܡܘܩܐ، ܐܘ ܣܥܪܐ ܟܘܡܐ، ܐܘ ܣܥܪܐ ܨܪܘܝܐ، ܐܘ ܩܪܝ ܠܗ ܫܡܐ ܕܝܗ ܪܘܫܡܐ. ܘܐܝܡܢ ܕܥܒܕ ܠܗ ܡܢܕܠ ܕܪܫܬܐ ܕܝܗ ܠܫܘܡܗܐ، ܐܡܪܢ، ܚܙܐ ܠܗ دائما ܟܠ ܫܘܡܗܐ ܐܝܬ ܠܗ ܚܙܘܐ ܡܫܚܠܦܐ. دائما ܘܟܠ ܪܘܫܡܐ ܐܝܬ ܠܗ، ܟܠ ܫܘܡܗܐ ܐܝܬ ܠܗ ܬܪܝܢ ܪ̈ܘܫܡܐ ܡܫܚܠܦܐ ܠܟܠ ܫܘܡܗܐ، ܐܦܢ ܗܘ نفس ܫܘܡܗܐ. مثلا ܐܝܬܠܢ ܠܐܟܐ ܓܘܢܐ ܕܗܒܒܐ، ܐܝܬܠܢ ܠܐܟܐ ܒܢܦܫܝܐ ܚܘܪܐ، ܝܢ ܝܘܪܟܐ ܕܝܥܝܬܐ، ܟܪܝܐ ܝܪܝܟܐ، ܫܛܚܐ ܕܒܪܙܪܥܐ، ܩܡܝܛܐ ܫܥܝܥܐ. ܐܝܓܗ ܕܐܡܪܢ ܫܛܚܐ ܕܒܪܙܪܥܐ، ܐܘܐ ܝܠܗ صفة. ܚܙܚ ܕܐܟܝ ܗܘܝܐ ܐܝ صفة. ܪܘܫܡܐ ܕܐܘܐ ܫܘܡܗܐ ܕܐܟܝ ܗܘܝ، ܩܡܝܛܐ ܐܘ ܫܥܝܥܐ. ܐܝܓܗ ܕܐܡܪܢ ܫܘܡܗܐ ܕܝܘܪܟܐ، ܡܘܕܝ ܝܠܗ ܪܘܫܡܐ ܕܫܘܡܗܐ ܕܝܘܪܟܐ؟ ܟܪܝܐ ܝܪܝܟܐ. ܡܘܕܝ ܝܠܗ ܫܘܡܗܐ ܕܓܘܢܐ ܕܗܒܒܐ؟ ܪܘܫܡܐ ܕܝܗ ܝܠܗ ܚܘܪܐ ܘܒܢܦܫܝܐ. ܕܐܟܝ ܓܘ ܕܐܘܐ ܐܣܟܝܡܐ ܬܠܬܐ ܕܚܙܝܐ، ܝܕܘܥܐ ܡܢܕܠ ܕܪܫ ܠܗ ܒܘܬ ܝܐ ܥܕܬܐ، ܒܘܬ ܕܐܢܐ ܗܒܒ̈ܐ، ܩܕܡܝܐ ܓܘܢܐ، ܙܐ ܠܐ ܝܠܗ نفس الشي، ܝܘܪܟܐ ܕܝܐ ܥܕܬܐ، ܘܫܬܚܐ ܕܒܪܙܪܥܐ. ܘܐܚܢܝ ܛܘܥܡܐ ܚܠܝܛܐ ܨܢܘܥܬܢܝܐ. طبعا ܐܡܪܢ ܡܢܕܝ ܩܕܡܝܐ ܟܐ ܕܪܫ ܒܘܬ ܥܝܕ̈ܐ ܨܦܝܝ ܕܝܘܒܠ، ܝܥܢܝ ܛܘܥܡܐ ܒܝܢ ܝܐ ܥܕܬܐ، ܛܘܥܡܐ ܝܬܢܝܐ ܗܪ ܓܘ ܝܐ ܥܕܬܐ ܒܓܢܗ. ܝܢ ܛܘܥܡܐ ܚܠܝܛܢܝܐ ܒܝܢ ܬܪܝ ܥܝܕ̈ܐ ܕܗܘܝ من نفس النوع، ܡܢ ܒܪܙܪܥܐ ܕܚܕ ܥܕܬܐ ܓܘ ܒܝܥܘܢܐ ܕܚܕ ܥܕܬܐ ܐܚܪܬܐ. ܩܡ ܠܗ ܡܢܕܝ، طبعا ܐܝܡܢ ܕܥܒܕ ܗܘܐ ܛܘܥܡܐ ܝܬܢܝܐ، ܝܢ ܐܝܡܢ ܕܕܪܫ ܗܘܐ ܒܘܬ ܥܝܕ̈ܐ ܕܨܦܝܝ ܕܝܘܒܠ، متوقع ܗܘܐ، ܝܥܢܝ ܐܝܬ ܗܘܐ الفكرة ܡܘܕܝ ܒܬ ܗܘܝܐ ܦܠܛܐ ܕܐܘܐ ܛܘܥܡܐ. ܬܘܚܡܢ ܡܢܕܝ، ܐܢ ܥܒܕ ܠܝ ܛܘܥܡܐ ܒܝܢ ܬܪܝ ܥܝܕ̈ܐ، ܕܗܘܐ ܠܗܢ ܫܘܡܗܐ ܡܫܚܠܦܐ ܠܚܕ ܫܘܡܗܐ. مثلا، ܐܟܐ ܥܒܕ ܗܘܐ ܛܘܥܡܐ ܒܝܢ ܕܐܢܐ ܬܪܝ ܥܝܕ̈ܐ، ܬܪܘܝܗܝ ܝܠܗ ܒܢܘܫܝܐ. ܐܘ ܡܢ كناحية لون. ܬܘܚܡܢ مثلا ܐܢ ܥܒܕܢ ܐܢܐ ܛܘܥܡܐ ܒܝܢ ܬܪܝ ܥܝܕ̈ܐ ܕܐܝܬ ܠܗ ܫܘܡܗܐ ܡܫܚܠܦܐ ܠܚܕ ܫܘܡܗܐ. مثلا ܕܝܐ ܐܝܬܠܢ ܓܘ ܕܐܢܐ ܬܪܝ ܥܝܕ̈ܐ، ܐܟܐ ܐܗܐ ܥܕܬܐ ܡܦܪܐ ܒܪܙܪܥܐ ܩܡܝܛܐ. ܐܘܐ ܝܠܗ ܫܬܚܐ ܕܒܪܙܪܥܐ، ܐܘܐ ܫܘܡܗܐ ܝܠܗ ܫܬܚܐ ܕܒܪܙܪܥܐ. ܐܝܐ ܥܕܬܐ ܡܦܪܐ ܒܪܙܪܥܐ ܩܡܝܛܐ، ܘܐܗܐ ܥܕܬܐ ܐܟܐ ܝܠܗ ܟܬܝܒܐ ܠܐ ܡܦܪܐ ܒܪܙܪܥܐ ܫܥܝܥܐ. ܐܟܐ ܐܝܬܠܢ ܓܠܛܐ، ܐܟܐ ܒܟܬܒܬܘܢ ܐܗܐ ܥܕܬܐ ܡܦܪܐ ܒܪܙܪܥܐ ܫܥܝܥܐ. ܡܘܕܝ ܥܒܕ ܠܗ؟ ܩܡ ܠܗ ܩܡ ܫܝܦ ܠܗ ܡܬܟܐ ܡܢ ܕܐܝܐ ܥܕܬܐ. ܕܠܐ ܒܪܐ ܛܘܥܡܐ ܝܬܢܝܐ ܓܘ، ܣܒܒ ܗܘ ܒܥܐ ܥܒܕ ܛܘܥܡܐ ܚܠܝܛܢܝܐ ܨܢܘܥܬܢܝܐ. ܝܥܢܝ ܡܬܘܚܡܢ ܐܡܪ ܐܢ ܥܒܕܢ ܛܘܥܡܐ ܒܝܢ ܬܪܝ ܥܝܕ̈ܐ ܕܗܘܐ ܠܗ ܫܘܡܗܐ ܡܫܚܠܦܐ. ܠܐ ܗܘܝ صفة ܕܝܗ نفس الشي، ܚܨ ܡܘܕܝ ܒܬ ܗܘܝܐ نتيجة ܕܝܗ. ܩܡ ܫܝܦ ܠܗ ܡܬܟܐ ܕܐܝܐ ܥܕܬܐ، على مود ܠܐ ܡܫܢܝ ܒܪܙܪܥܐ ܛܘܥܡܐ ܠܣܡܟܐ ܘܒܪܐ ܛܘܥܡܐ ܝܬܢܝܐ ܓܘ ܕܝܗ. ܡܘܕܝ ܥܒܕ ܠܗ؟ ܩܡ ܠܗ ܫܩܠ ܠܗ ܒܪܙܪܥܐ ܛܘܥܡܐ ܡܢ ܕܐܝܐ ܥܕܬܐ ܕܝܠܗ ܒܪܙܪܥܐ ܕܝܗ ܩܡܝܛܐ، ܩܡ ܫܢܐ ܠܗ ܠܣܡܟܐ ܕܐܝܐ ܥܕܬܐ، ܘܒܪܐ ܠܗ ܛܘܥܡܐ ܚܠܝܛܢܝܐ ܨܢܘܥܬܢܝܐ. ܡܘܕܝ ܗܘܐ ܦܠܛܐ ܕܐܘܐ ܛܘܥܡܐ ܚܠܝܛܢܝܐ ܨܢܘܥܬܢܝܐ؟ إنه ܟܠܝܗܝ ܥܝܕ̈ܐ ܡܦܠܛܐ ܒܪܙܪܥܐ ܫܥܝܥܐ. ܦܠܛܐ ܝܗܘܐ ܦܠܛܐ ܕܒܪܙܪܥܐ ܫܥܝܥܐ. ܐܝܟ ܗܘܐ ܠܗ ܫܝܦ ܠܗ ܡܢܕܝ ܡܬܟܐ ܡܢ ܥܕܬܐ ܕܡܦܠܛ ܒܪܙܪܥܐ ܫܥܝܥܐ، ܘܟܢ ܡܦܠܚ ܠܗ ܛܘܥܡܐ ܡܢ ܥܕܬܐ ܕܡܦܠܛܐ ܒܪܙܪܥܐ ܩܡܝܛܐ، ܛܘܥܡ ܠܗ ܒܝܗ ܥܕܬܐ ܕܡܦܠܛܐ ܒܪܙܪܥܐ ܫܥܝܥܐ. ܡܘܕܝ ܥܒܕ ܠܗ؟ ܫܩܠ ܠܗ ܒܪܙܪܥܐ ܡܢ ܕܐܝܐ ܥܕܬܐ ܕܝܠܗ ܒܪܙܪܥܐ ܕܝܗ ܩܡܝܛܐ، ܥܒܕ ܠܗ ܛܘܥܡܐ ܒܐܝܐ ܥܕܬܐ ܕܝܠܗ ܒܪܙܪܥܐ ܕܝܗ ܫܥܝܥܐ. ܐܙܠܚ ܠܢܘܣܝܐ ܕܡܢܕܝ. ܐܚܢܝ ܐܡܝܪܢ ܓܘ ܢܣܝܢܐ ܩܕܡܝܐ ܙܘܘܓ ܠܗ ܡܢܕܝ ܥܕܬܐ ܕܒܙܠܝܐ ܕܪܫܬܐ ܕܫܒܥܐ ܫܘܡܗ̈ܐ ܡܫܚܠܦ̈ܐ. طبعا ܐܚܢܝ ܐܝܬܠܢ ܐܚܪܢܐ ܫܘܡܗ̈ܐ، ܠܐ ܝܠܗ ܒܣ مثلا ܫܛܚܐ ܕܒܪܙܪܥܐ، ܐܘ ܝܘܪܟܐ ܕܥܕܬܐ، ܝܢ ܓܘܢܐ ܕܗܒܒܐ. ܐܝܬܠܢ ܚܪܬܐ ܒܚܙܚ ܠܗ ܝܠܗ ܫܒܥܐ ܫܘܡܗ̈ܐ. ܓܘ ܢܣܝܢܐ ܕܝܗ ܩܕܡܝܐ ܕܪܫ ܠܗ ܒܘܬ ܫܒܥܐ ܫܘܡܗ̈ܐ ܡܫܚܠܦ̈ܐ. طبعا ܓܘ ܢܣܝܢܐ ܕܝܗ ܩܕܡܝܐ ܥܒܕ ܠܗ ܥܕܬܐ ܛܘܥܡܐ ܒܝܢ ܥܝܕ̈ܐ ܨܦܝܝ ܕܝܘܒܠܐ. ܒܝܢ ܥܝܕ̈ܐ ܨܦܝܝ ܕܝܘܒܠܐ. ܡܘܕܝ ܥܒܕ ܠܗ؟ ܓܘ ܟܠ ܙܘܘܓܐ ܕܥܝܕ̈ܐ ܨܦܝܝ ܕܝܘܒܠܐ ܫܘܡܗܐ ܡܫܚܠܦܐ ܡܢ ܟܠ ܫܘܡܗܐ. ܝܥܢܝ ܡܘܕܝ ܥܒܕ ܠܗ؟ ܙܘܘܓ ܠܗ ܥܕܬܐ ܗܒܒܐ ܒܢܘܫܝܐ ܥܡ ܥܕܬܐ ܗܒܒܐ ܚܘܪܐ. ܡܘܕܝ ܥܒܕ ܠܗ؟ ܡܘܬܐ ܠܗ ܗܒܒܐ ܒܢܘܫܝܐ ܘܡܘܬܐ ܠܗ ܗܒܒܐ ܚܘܪܐ. ܥܒܕ ܠܗ ܛܘܥܡܐ ܒܝܢܬܝܗܝ. ܒܬܪ ܡܐ ܕܥܒܕ ܠܗ ܛܘܥܡܐ ܒܝܢܬܝܗܝ، ܕܐܟܝ ܐܡܝܪܢ، ܕܐܟܝ ܒܪܐ ܛܘܥܡܐ ܒܝܢܬܝܗܝ؟ ܡܫܘܢܐ ܠܗ ܒܪܙܪܥܐ ܕܛܘܥܡܐ ܡܢ ܕܐܝܐ ܠܕܐܝܐ ܥܕܬܐ. ܡܘܕܝ ܦܠܛ ܠܗ ܡܢ ܕܐܘܐ ܛܘܥܡܐ؟ ܡܘܕܝ ܝܠܗ ܐܢܝ ܥܝܕ̈ܐ ܕܒܪܐ ܠܗܢ ܡܢ ܛܘܥܡܐ ܒܝܢ ܕܐܢܝ ܬܪܝ ܥܝܕ̈ܐ؟ ܟܠܝܗܝ ܥܝܕ̈ܐ ܕܦܠܛ ܠܗܢ ܝܗܘܐ ܗܒܒ̈ܐ ܒܢܘܫܝܐ. ܩܡܘܕܝ ܟܠܝܗܝ ܦܠܛ ܠܗܢ ܒܢܘܫܝܐ؟ ܟܐ ܝܠܗ ܓܘܢܐ ܚܘܪܐ؟ ܐܝܟܐ ܚܫ ܠܗ ܗܘܐ ܓܘܢܐ ܚܘܪܐ؟ ܩܡܘܕܝ ܟܠܝܗܝ ܠܐ ܦܠܛ ܠܗ ܠܐܟܐ؟ طبعا ܟܡܐ ܕܝܗܘܐ ܥܒܕܐ ܡܢܕܠ ܙܘܘܓܐ ܒܝܢ ܕܐܢܝ ܬܪܝ ܥܝܕ̈ܐ، ܒܝܢ ܕܐܢܝ ܬܪܝ ܗܒܒ̈ܐ، ܗܪ ܝܗܘܐ ܚܙܝܐ نفس ܡܢܕܝ. ܟܠܝܗܝ ܝܗܘܐ ܦܠܛܐ، ܝܥܢܝ ܚܕ ܫܘܡܗܐ ܝܗܘܐ ܦܠܛܐ ܠܐܟܐ. مثلا ܫܘܡܗܐ ܕܓܘܢܐ ܐܝܟ ܐܝܬܠܢ، ܠܐ؟ ܩܡܘܕܝ ܐܟܐ ܒܣ ܝܗܘܐ ܦܠܛܐ ܓܘܢܐ ܒܢܘܫܝܐ؟ ܟܐ ܝܠܗ ܓܘܢܐ ܚܘܪܐ؟ ܡܘܕܝ ܒܪܐ ܠܗ ܒܓܘܢܐ ܚܘܪܐ؟ فܐܢ ܫܘܡܗܐ ܐܘܐ ܝܠܗ ܝܘܒܠܐ ܩܕܡܝܐ. ܐܢܐ ܝܠܗ ܐܒܗ̈ܐ، ܒܪܐ ܠܗ ܡܢܝܗܝ ܐܢܐ ܒܢܘܢ̈ܐ. ܐܘܐ ܩܪܝ ܠܗ ܫܡܐ ܕܝܘܒܠܐ ܩܕܡܝܐ. ܓܘ ܝܘܒܠܐ ܩܕܡܝܐ ܟܠܗ ܦܠܛ ܠܗܢ ܒܢܘܫܝܐ. ܐܘ ܫܘܡܗܐ ܕܡܘܒܝܢ ܠܗ ܠܐܟܐ ܓܘ ܝܘܒܠܐ ܩܕܡܝܐ ܦܝܫ ܠܗ ܡܘܬܒܐ ܫܡܐ ܕܝܗ ܫܘܡܗܐ ܦܪܝܣܐ. ܝܠܗ ܫܘܡܗܐ ܗܪ ܡܢ ܫܡܐ ܕܝܗ ܦܪܝܣܐ، ܝܥܢܝ مبين. ܘܗܘ ܫܘܡܗܐ ܕܠܐ ܦܠܛ ܠܐܟܐ ܝܠܗ ܫܘܡܗܐ ܙܘܝܐ. ܗܘ ܠܘܢܐ ܕܠܐ ܦܠܛ ܠܐܟܐ ܩܡ ܩܪܝ ܠܗ ܫܡܐ ܕܝܗ ܫܘܡܗܐ ܙܘܝܐ. مثلا ܠܐܟܐ ܐܢ ܐܡܪܢ ܡܘܕܝ ܝܠܗ ܫܘܡܗܐ ܦܪܝܣܐ ܓܘ ܝܘܒܠܐ ܩܕܡܝܐ؟ ܐܡܪܝܬܘܢ ܗܒ ܗܘܐ ܡܪܝ ܓܘܢܐ ܒܢܘܫܝܗ. ܡܘܕܝ ܝܠܗ ܫܘܡܗܐ ܙܘܝܐ؟ ܐܡܪܝܬܘܢ ܗܒ ܗܘܐ ܡܪܝ ܓܘܢܐ ܚܘܪܐ. ܩܡ ܠܗ ܡܢܕܠ ܒܝܕܥ، ܚܙܚ ܐܝܟܐ ܚܫ ܠܗ ܐܘ ܓܘܢܐ ܚܘܪܐ. ܡܘܕܝ ܩܡ ܠܗ ܥܒܕ ܠܗ؟ ܩܡ ܠܗ ܐܢܝ ܥܝܕ̈ܐ ܕܦܠܛ ܠܗ ܓܘ ܝܘܒܠܐ ܩܕܡܝܐ ܥܒܕ ܠܗ ܛܘܥܡܐ ܒܝܢܬܝܗܝ. ܝܥܢܝ ܐܟܐ ܠܐ ܝܠܗ ܒܣ ܦܠܝܛܐ ܒܣ ܚܕ ܗܒ ܗܘܐ ܒܢܘܫܝܗ، ܝܠܗ ܦܠܝܛܐ ܪܒܐ، ܒܣ ܓܘ ܪܣܡ ܒܣ ܚܕ ܝܠܗ ܡܘܬܒܐ. ܩܡ ܠܗ ܡܘܕܝ ܥܒܕ ܠܗ؟ ܫܩܠ ܠܗ ܐܢܝ ܥܝܕ̈ܐ ܕܦܠܛ ܠܗ ܓܘ ܝܘܒܠܐ ܩܕܡܝܐ ܘܥܒܕ ܠܗ ܛܘܥܡܐ ܒܝܢܬܝܗܝ. ܒܬܪ ܡܐ ܕܥܒܕ ܠܗ ܛܘܥܡܐ ܒܝܢܬܝܗܝ، ܦܠܛܐ ܕܐܘܐ ܛܘܥܡܐ ܝܗܘܐ ܦܠܛ ܠܗ ܬܠܬܐ ܗܒܘ̈ܐ ܒܢܘܫܝܗ ܘܚܕ ܗܒܘܐ ܚܘܪܐ. ܝܥܢܝ ܫܘܡܗܐ ܕܝܗܘܐ ܙܘܝܐ ܓܘ ܝܘܒܠܐ ܩܕܡܝܐ ܦܝܫ ܠܗ ܐܦ ܗܘ ܦܪܝܣܐ ܓܘ ܝܘܒܠܐ ܬܪܝܢܐ. وطبعا ܒܬܪ ܡܐ ܕܚܙܐ ܠܗ ܡܢܕܠ ܐܗܐ ܦܠܛܐ ܡܢ ܢܣܝܢܐ ܕܝܗ، ܩܡ ܠܗ ܡܢܘܣܝܢܐ ܠܟܠܝܗܝ ܐܢ ܫܒܥܐ ܫܘܡܗ̈ܐ. بعدين ܒܐܬܢ ܐܡܪܢ ܡܘܕܝ ܝܠܗ ܐܢ ܫܒܥܐ ܫܘܡܗ̈ܐ. ودائما إنه ܚܕܟܡܐ صفات ܠܐ ܡܘܒܝܢ ܓܘ ܝܘܒܠܐ ܩܕܡܝܐ ܦܠܛ ܠܗܝ ܓܘ ܝܘܒܠܐ ܬܪܝܢܐ. ܦܚܡܘܬܐ ܓܘ ܢܣܝܢܐ ܕܡܢܕܠ. طبعا ܐܚܢܝ ܐܡܪܢ ܓܘ ܝܘܒܠܐ ܬܪܝܢܐ ܦܠܛ ܠܗܝ ܬܠܬܐ ܦܪ̈ܝܣܐ ܘܚܕ ܙܘܝܐ. ܘܐܝܐ طريقة، ܝܥܢܝ ܐܘܐ ܢܣܝܢܐ ܩܡ ܕܪܫ ܠܗ ܠܫܒܥܐ ܫܘܡܗ̈ܐ ܐܚܪ̈ܢܐ. ܒܝܕܥ ܡܢܕܠ ܟܡܐ ܗܘܝܐ ܦܚܡܘܬܐ ܕܫܘܡܗܐ ܦܪܝܣܐ ܓܘ ܝܘܒܠܐ ܬܪܝܢܐ. ܝܢ ܫܘܡܗܐ، ܝܢ ܪܘܫܡܐ ܓܘ ܝܘܒܠܐ ܬܪܝܢܐ. ܟܕ ܐܝܬ ܗܘܐ ܠܗ ܣܒܪܐ ܕܡܕܥܪ ܐܗܐ ܡܢܗܪܬܐ ܠܦܠܛܐ. ܒܝܕܥ ܗܘܐ ܚܙܚ ܓܘ ܝܘܒܠܐ ܕܪܐ ܬܪܝܢܐ ܕܐܟܝ ܝܠܗ ܦܠܛܐ ܚܕܐ ܓܗܐ ܐܚܪܬܐ ܫܘܡܗܐ ܙܘܝܐ. ܝܥܢܝ ܟܡܐ ܗܘܝܐ نسبة ܕܫܘܡܗܐ ܙܘܝܐ ܓܘ ܕܪܐ ܬܪܝܢܐ. دائما ܫܘܡܗܐ ܦܪܝܣܐ ܝܗܘܐ ܒܘܫ ܡܒܝܢܐ ܝܗܘܐ ܡܢ ܫܘܡܗܐ ܙܘܝܐ، لأن ܐܟܐ ܓܘ ܝܘܒܠܐ ܩܕܡܝܐ ܝܗܘܐ ܦܪܝܣܐ، ܘܐܦ ܐܟܐ ܗܘܐ ܠܗ ܦܪܝܣܐ. ܫܘܡܗܐ ܙܘܝܐ ܠܐܟܐ ܦܠܛ ܠܗ ܓܘ ܕܪܐ ܬܪܝܢܐ. ܦܒܝܕܥ ܗܘܐ ܟܡܐ ܗܘܝܐ ܦܚܡܘܬܐ ܕܫܘܡܗܐ ܦܪܝܣܐ، ܫܘܡܗܐ ܙܘܝܐ. ܐܚܢܝ ܝܕܥܚ ܦܚܡܘܬܐ ܫܩܝܠܐ ܡܢܝܘܬܐ ܝܠܗ ܐܣܘܪܐ ܒܝܢ ܬܪܝ ܪ̈ܩܡܐ ܕܗܘܝ ܡܫܚܠܦܐ. ܘܪܒܐ ܓܗ̈ܐ ܦܚܡܘܬܐ ܐܚܢܝ ܝܕܥܚ ܦܝܫܐ ܟܬܝܒܬܐ ܒܐܣܟܡܐ ܬܒܪܐ. ܐܝܬܠܢ ܠܐܟܐ ܡܚܙܘܝܐ ܠܢ ܟܕ ܟܠܝܬܐ ܥܡ ܡܢܝܘܬܐ، ܡܚܙܘܝܐ ܠܢ ܚܕ ܛܘܦܣܐ. ܦܚܡܘܬܐ ܕܝܥܝܬܐ ܡܪܝ ܗܒܒܐ ܒܢܘܫܝܐ ܠܝܥܝܬܐ ܡܪܝ ܗܒܒܐ ܚܘܪܐ. ܟܡܐ ܝܠܗ ܝܥܝܬܐ ܗܒܒܐ ܒܢܘܫܝܐ؟ 705 ܠ224. ܐܢܐ 705 ܗܒܒܐ ܒܢܘܫܝܐ، ܐܢܐ 224 ܗܒܒܐ ܚܘܪܐ. ܝܢ ܡܨܚ ܟܬܒܚ ܠܗ ܒܚܕܐ ܐܘܪܚܐ ܐܚܪܬܐ، 705، 224. ܘܡܨܚ ܒܐܘܪܚܐ ܐܚܪܬܐ ܟܬܒܚ ܠܗ ܒܐܘܪܚܐ ܕܦܠܚܬܐ ܕܚܕ، 705 ܒܪܝܫ 224، ܒܛܠܐ ܦܚܡܘܬܐ ܕܝܗ 1 ܠ3. ܐܦ ܐܟܐ ܐܝܬܠܢ ܚܕ ܛܘܦܣܐ ܐܚܪܢܐ ܠܡܪܐ، ܚܫܘܒ ܐܝܬܠܢ ܚܕ ܥܠܒܐ ܐܝܬ ܓܘ ܕܝܗ ܒܩܠܘܐ. 18 ܩܛܥ̈ܐ ܡܢ ܕܐܘܐ ܒܩܠܘܐ ܝܠܗ ܡܠܝܐ ܒܓܘܙܐ، ܘܐܫܬܐ ܩܛܥ̈ܐ ܝܠܗ ܡܠܝܐ ܒܫܝܕܐ. ܕܐܟܝ ܒܝܕܥܢ ܦܚܡܘܬܐ ܕܩܛܥܐ ܡܠܝܐ ܒܓܘܙܐ ܠܩܛܥܐ ܡܠܝܐ ܒܫܝܕܐ؟ ܚܙܝܢ ܟܡܐ ܡܢܝܗܝ، ܝܥܢܝ ܟܡܐ ܝܠܗ نسبة ܕܐܢܝ ܕܝܠܗ ܡܠܝܐ ܒܫܝܕܐ ܠܕܐܢܝ ܕܝܠܗ ܡܠܝܐ ܒܓܘܙܐ. ܠܕܐܢܝ ܕܝܠܗ ܡܠܝܐ ܒܓܘܙܐ. ܡܘܕܝ ܒܥܒܕܚ ܢܝ؟ ܕܐܟܝ ܕܐܝܐ طريقة ܡܨܚ ܢܝ ܟܬܒܚ 18 ܦܠܝܚ 6 ܦܠܛܐ 1 ܠ3، ܝܥܢܝ ܟܠ ܬܠܬܐ ܓܘܙܐ مقابل ܕܝܗ ܚܕ ܝܠܗ ܡܠܝܐ ܒܫܝܕܐ. ܘܐܢ ܫܒܥܐ ܫܘܡܗ̈ܐ ܕܩܡ ܕܪܫ ܗܘܐ ܠܗܝ ܝܕܘܥܐ ܡܢܕܠ ܒܘܬ ܝܥܝܬܐ ܝܗܘܐ ܐܢܐ ܫܒܥܐ ܫܘܡܗ̈ܐ: ܓܘܢܐ ܕܗܒܒܐ، ܓܘܢܐ ܕܒܪܙܪܥܐ، ܫܛܚܐ ܕܒܪܙܪܥܐ، ܓܘܢܐ ܕܩܪܢܐ، ܐܣܟܡܐ ܕܩܪܢܐ، ܕܘܟܬܐ ܕܗܒܒܐ، ܪܝܩܘܬܐ ܕܝܥܝܬܐ. ܘܐܢܐ ܝܠܗ ܛܘܦܣܐ ܫܘܡܗܐ ܦܪܝܣܐ ܕܝܗܝ، ܫܘܡܗܐ ܙܘܝܐ ܦܚܡܘܬܐ ܕܝܗ ܝܠܗ ܦܠܛܐ ܠܐܟܐ. ܐܟܐ ܐܝܬܠܢ ܫܪܪ ܡܐ ܝܠܗ ܦܚܡܘܬܐ، ܐܡܪܢ ܦܚܡܘܬܐ ܡܘܕܝ ܝܠܗ؟ ܝܠܗ ܐܣܘܪܐ ܒܝܢ ܬܪܝ ܪ̈ܩܡܐ، ܝܠܗ ܐܣܘܪܐ ܒܝܢ ܬܪܝ ܪ̈ܩܡܐ ܡܫܚܠܦܐ. ܘܐܝܘܚ ܫܩܝܠܐ طبعا ܓܘ رياضيات ܩܡ ܥܕܢܐ. ܫܘܢܐ ܠܗ ܓܪܝܓܘܪ ܡܢܕܠ، ܐܠܐ ܠܐ ܦܝܫ ܠܗ ܡܫܘܢܝܐ. ܐܚܢܝ ܝܕܥܚ ܢܝ ܝܕܘܥܐ ܡܢܕܠ ܝܗܘܐ ܐܡܪܢ ܕܪܫ ܠܗ ܘܥܒܕ ܠܗ ܢܣܝܢܐ ܒܘܬ ܝܥܝܬܐ. دائما ܝܘܚ ܚܙܝܐ إنه ܟܠ ܫܘܡܗܐ، ܟܠ ܫܘܡܗܐ ܐܝܬ ܓܘ ܕܝܗ ܬܪܝ ܟܢܘܫܝܬ̈ܐ ܡܢ ܡܘܕܥܢܘܬܐ. ܝܥܢܝ ܟܠ صفة ܐܝܬ ܓܘ ܕܝܗ ܬܪܝ معلومات. مثلا صفة طول ܐܝܬ ܓܘ ܕܝܗ ܬܪܝ ܡܘܕܥܢܘܬ̈ܐ. مثلا طول ܝܪܝܟܐ، طول ܟܪܝܐ. مثلا ܐܟܝ ܕܒܬܪ ܙܪܥܐ ܕܐܟܝ ܫܩܠ ܗܘܐ ܠܢ ܩܡܝܛܐ ܘܫܥܝܥܐ. ܐܢܐ ܡܢܕܝܢ̈ܐ ܛܡܘܕܝ ܟܠ ܚܕ ܡܢܝܗܝ، ܟܠ ܫܘܡܗܐ ܝܢ ܟܠ صفة ܐܝܬ ܗܘܐ ܠܗ ܬܪܝ ܡܘܕܥܢܘܬ̈ܐ ܝܢ ܬܪܝ ܟܢܘܫܝܬ̈ܐ ܡܢ ܡܘܕܥܢܘܬ̈ܐ؟ لأن ܟܠ ܟܢܘܫܬܐ ܟܐ ܦܝܫܐ ܫܩܝܠܬܐ ܡܢ ܚܕ ܐܒܗܐ. ܟܠ ܐܒܗܐ ܝܗܒܠ ܚܕ ܟܢܘܫܬܐ ܡܢ ܕܐܢܐ ܫܘܡܗ̈ܐ. ܡܗܕܟ ܟܠ ܫܘܡܗܐ ܗܘܐ ܠܗ ܬܪܝ ܟܢܘܫܝܬ̈ܐ ܡܢ ܡܘܕܥܢܘܬ̈ܐ، لأن ܛܘܥܡܐ أصلا ܟܐ ܒܪܐ ܒܝܢ ܬܪܝ ܐܒܗ̈ܐ. ܡܕܡ ܟܠ ܐܒܗܐ ܝܗܒܠ ܚܕ ܟܢܘܫܬܐ، ܝܥܢܝ ܟܠ صفة ܝܢ ܟܠ ܫܘܡܗܐ ܗܘܐ ܠܗ ܬܪܝ ܟܢܘܫܝܬ̈ܐ ܡܢ ܡܘܕܥܢܘܬ̈ܐ. مثلا ܐܢ ܝܠܗ ܒܒܐ ܝܪܝܟܐ، ܝܡܐ ܟܪܝܬܐ، احتمال ܒܪܘܢܐ ܗܘܐ ܫܩܝܠܐ ܬܪܝܢܝܗܝ، ܝܥܢܝ احتمال ܗܘܐ ܫܩܝܠܐ صفة ܡܢ ܒܒܐ ܝܪܝܟܐ ܘܝܡܐ ܝܠܗ ܟܪܝܬܐ، ܠܐ ܫܩܠ ܠܗ صفة ܕܝܗ، ܒܣ ܬܡܐ ܐܝܬ ܗܪ ܬܪܝ ܟܢܘܫܝܬ̈ܐ ܡܢ ܡܘܕܥܢܘܬ̈ܐ ܠܟܠ ܫܘܡܗܐ. احتمال ܠܐ ܦܠܛܝ ܒܘܬ ܒܪܘܢܐ، إنه مثلا طول ܕܝܗ ܠܐ ܐܙܠ ܠܝܡܐ، احتمال ܒܢܘܢ̈ ܒܢܘܢ̈ ܐܙܠ طول ܕܝܗ ܠܝܡܐ. ܦܐ ܐܬܚ ܠܐܟܐ ܒܫܢܬܐ 1868 ܦܪܝܣ ܠܗ ܡܢܕܠ ܡܫܟܚܢܘܬܐ. ܫܢܬܐ 1865 ܡܢܕܠ ܩܡ ܠܗ، ܩܡ ܦܪܣ ܠܗ ܐܢ ܡܢܕܝܢ̈ܐ ܕܝܗܘܐ ܕܪܝܫܐ ܠܗ، ܕܝܗܘܐ ܡܛܝܐ ܐܠܝܗܝ. طبعا ܐܚܢܝ ܝܕܥܚܢܝ دائما بداية ܐܝ ܡܢܕܝ ܚܕܬܐ إنه احتمال ܠܐ ܗܘܐ اهتمام ܒܝܗ، ܝܥܢܝ ܠܐ ܫܩܠܝ ܠܗ ܚܕ أهمية ܓܘܪܐ، ܠܐ ܡܦܪܡܝ ܠܗ. ܦܐܦ ܡܫܟܚܢܘܬܐ ܕܡܢܕܠ ܩܕܡܝܐ ܠܐ ܝܗܘܐ ܦܪܝܣܐ، ܠܐ ܝܗܘܐ ܡܦܪܡܝ ܠܗ ܩܕܡܝܐ، ܠܐ ܝܗܘܐ ܫܩܝܠܐ ܗܕܟܐ ܒأهمية. ܒܬܪ ܡܝܬ ܠܗ ܒ30 ܫܢ̈ܐ ܝܠܗ ܦܘܠܚܢܐ ܕܝܗ ܦܝܫ ܠܗ ܦܪܝܣܐ ܓܘ ܥܠܡܐ. ܒܬܪ ܡܐ ܕܩܡ ܠܗ ܝܕܘܥܐ، ܡܬܡܡ ܠܗ ܗܘ ܡܢܕܝ ܕܝܗܘܐ ܥܒܝܕܐ ܠܗ ܡܢܕܠ، ܝܢ ܕܪܫ ܠܗ ܥܒܝܪܗ بعمق ܒܘܫ ܪܒܐ، ܡܗܕܟ ܫܢܘܩ ܡܠܗ ܥܒܕܐ اهتمام ܒܗܘ ܡܢܕܝ ܕܝܗܘܐ ܥܒܝܕܐ ܠܗ ܡܢܕܠ، ܘܐܘܐ ܡܢܕܝ ܫܒܝܩ ܠܗ ܦܬܚܬܐ ܕܬܪܥܐ ܒܪܩܘܒܠ ܝܘܠܦܢ ܝܪܬܘܬܢܝܐ ܕܪܝܐ. ܝܘܠܦܢ ܝܪܬܘܬܐ، علم الوراثة. وطبعا ܕܐܗܐ ܓܘ ܕܘܢܝܐ ܐܘܐ ܥܠܡܐ، ܐܘܐ ܝܘܠܦܢ ܝܪܬܘܬܢܝܐ ܝܠܗ ܝܘܠܦܢܐ ܒܘܫ ܡܛܘܪܢ ܒܣܘܪܗܒܐ ܓܘܪܐ. ܪܒܐ ܐܝܬܢ ܝܥܢܝ ܘܠܘܝ تطور ܪܒܐ ܓܘ ܕܐܘܐ علم ܕܝܗ، ܕܐܗܐ ܒܙܒܢܐ ܕܩܐܡ. ܐܙܠܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܦܠܚ ܟܠ ܡܢ ܚܫܚܬܐ ܘܡܣܬܟܠܢܘܬܐ ܐܬܝ ܓܘ ܦܬܓܡܐ ܡܫܚܠܦܐ. ܐܝܬܠܢ ܐܢܐ تعاريف ܕܝܪܬܘܬܐ، ܫܘܡܗܐ ܦܪܝܣܐ، ܫܘܡܗܐ ܙܘܝܐ. ܬܪܝ، ܝܥܝܬܐ ܕܐܝܬܠܗ ܪܘܟܒܐ ܡܦܪܝܢܐ ܢܩܒܝܐ ܘܕܟܪܝܐ ܡܚܕܕܐ ܡܨܝܢܬܐ ܝܠܗ ܥܠ، ܐܡܪܢ ܐܝܬܠܢ ܚܕ ܟܐ ܛܘܥܡܐ ܐܘܐ ܒܪ ܓܘ ܝܥܝܬܐ ܕܐܝܬܠܗ ܪܘܟܒܐ ܡܦܪܝܢܐ ܢܩܒܝܐ ܘܕܟܪܝܐ، ܦܐ ܦܘܢܝܐ ܒܗܘܐ ܛܘܥܡܐ ܝܬܝܐ. ܬܠܬܐ، ܡܐ ܝܠܗ ܦܘܪܫܢܐ ܒܝܢ ܛܘܥܡܐ ܝܬܢܝܐ ܘܛܘܥܡܐ خليط؟ ܐܡܪܢ ܛܘܥܡܐ ܝܬܢܝܐ ܒܪܐ ܗܪ ܓܘ ܚܕ ܝܥܝܬܐ ܕܐܝܬܠܗ ܪܘܟܒܐ ܡܦܪܝܢܐ ܢܩܒܝܐ ܘܕܟܪܝܐ. ܛܘܥܡܐ ܚܠܝܛܢܝܐ ܒܪܐ ܡܢ ܝܥܝܬܐ ܠܝܥܝܬܐ ܡܢ ܐܕܫܐ ܒܝܬܐ، ܝܥܢܝ ܕܗܘܝܐ ܡܢ نفس النوع. ܐܝܓܗ ܗܘ نفس النوع قصدي، مثلا من ناحية ܒܪܙܪܥܐ، من ناحية طول، من ناحية ܓܘܢ ܕܗܒܒܐ. ܐܝܬܠܢ ܐܪܒܥܐ، ܡܐ ܝܠܗ ܦܘܪܫܢܐ ܒܝܢ ܪܘܫܡܐ ܘܫܘܡܗܐ؟ ܐܝܓܗ ܕܐܡܪܢ ܫܘܡܗܐ، ܝܥܢܝ صفة، مثلا صفة ܕܐܟܝ، مثلا ܐܡܪܢ طول ܝܠܗ ܫܘܡܗܐ، ܒܣ ܐܝܓܗ ܕܐܡܪܢ طول ܟܪܝܐ، ܝܢ ܝܘܪܟܐ ܟܪܝܐ ܐܘ ܝܘܪܟܐ ܝܪܝܟܐ، ܐܘܐ ܝܠܗ ܪܘܫܡܐ. مثلا ܐܡܪܢ ܓܘܢܐ ܕܣܥܪܐ، كلمة ܓܘܢܐ ܕܣܥܪܐ قصدي ܐܝܟ ܝܠܗ ܫܘܡܗܐ، ܒܣ ܐܢ ܐܡܪܢ ܣܥܪܐ ܟܘܡܐ ܐܘ ܣܥܪܐ ܣܡܘܩܐ، ܐܘܐ ܒܗܘܐ ܪܘܫܡܐ.